बोल श्रीमान श्री विश्व व्यापक महाप्रभु श्री सत्य नारायण देव बुद्धिर्थे विश्व कल्याणमय ठाकुर भगवान एकादश रुद्र देव देव महादेव श्री हाटकेश्वर महादेव बुद्धिर्थे कामदेवी देवी बुद्धिर्थे सखी मां पार्वती देवी बुद्धिर्थे मां वैयारी मां मोही देवी बुद्धिर्थे सबरमने गवार हरि हरि बोल समस्त महाप्रभु जगन्नाथ महाप्रभु हरनाथ देव मंगल विधान करम सर्वे बोलने गवार हरि हरि बोल I am
কলেনি বাস মর্যাদা জানি বেটি হে কান্ত ভাব রাহি হেলানি অভিরাম কই বিষ্ণু পদম লভ্যতে পুটু হয় না রাম নাম ইতি কলয়তি মধুনা অন্যন্দ্র লোকাত্রয় বিশ্বপিতা ভগবান ভটনাথ একাদশ সূর্যদেব মহাপ্রভুଙ୍କର অভিষ্ট ସ୍ଥଳରେ ଆଜିର ମଗର ମହୋତ୍ସବ ତୃତୀୟ ଜାମିନରେ ପଦାର୍ପଣ କରିଛି 2025 ନୂତନ ବର୍ଷର ସ୍ପର୍ଶର ଆଧ୍ୟାସନା ମଧ୍ୟରେ ମହାପ୍ରଭୁ ଏକାଦଶ ରୁଦ୍ର ମହାଦେବ ଭଟନାଥଙ୍କର ଅପାର କରୁଣାରୁ ଏ ବାରପଲ୍ଲୀର ସମସ୍ତ ଲୋକମାନେ ଭକ୍ତମାନେ ଆଜି ସମସ୍ତଙ୍କ ମନ ଆନନ୍ଦ ମୁଖରିତ ମହାପ୍ରଭୁଙ୍କର ମକର ମେଳା ଚାଲିଛି ହଜାର ହଜାର ଲକ୍ଷ ଲକ୍ଷ ଶହ ଶହ ଭକ୍ତମାନଙ୍କର ସମାଗମ ଘଟିଛି ଏ ପବିତ୍ର ସ୍ଥଳୀକୁ ବାବୁରେ ସମୟ ସ୍ୱଳ୍ପ ପ୍ରଥମ ମହାପ୍ରଭୁଙ୍କର କାର୍ଯ୍ୟକ୍ରମ ଆରମ୍ଭ କରିବା ପୂର୍ବରୁ ପଦୁକେ ସେଇ ମହାପ୍ରଭୁ ଜଗତକର୍ତ୍ତା ଜଗତ ପିତା ଭଗବାନ ଘଟନାଥଙ୍କ ବିଷୟରେ ଜଗତ ଭିତର ବନ୍ଦେ भगवत जगत विश्व कल्याण ठाकुर मंगलमय भगवान भक्त मानकर दुख जी देखि पारे नाही मो प्रभु भगवान अटेश्वर महादेव एकादश रुद्र बाबू रे विश्व चिन्मय ठाकुर जगतर दुख देखि पारे ना ताको ना शिव अर्थात मंगल सदा बेले जे भक्त मानकर ये संसार जे मंगल जापना करे नायक सम्राट विश्वनाथ भट्ट जोशी गोटिए पद लिखिले मो पूज्य पाद गुरुदेव गोटिए पद लिखा तो कहिले सबु देउल रे जोड़े सीना दीप तो देउले महादीप तो देउले महादीप आलो देवा देवी पाप जेबे धोई आलो देवा देवी पाप जेबे धोई तू धोइबू महापाप तू धोइबू महापाप हे पर पंडित समाज समस्त भक्त माने कुन कुन पिला मानकर महाप्रभु घटनाथ मंगल विधान करंतु मनस्कामना पूर्ण करंतु समस्तंकर हृदय पवित्रमय करंतु हे भगवान आशुतोष भगवान आकुन सदा बळे मंगलमय कामना करंती समुद्र मंथने शेषरे आसीलो समुद्र मंथने शेषरे आसीलो समुद्र मंथने शेषरे आसीलो समुद्र मंथने
পূজ্য মহাদেব ভগবান শঙ্কর মঙ্গলময় সমস্ত ভক্ত মানଙ୍କର মনস্কামনা ପୂର୍ଣ୍ଣ କରନ୍ତୁ ସମସ୍ତ ମା ମାନଙ୍କର ଝିଅ ମାନଙ୍କର କୁନି କୁନି ପିଲା ମାନଙ୍କର ବାପା ମାନଙ୍କର ଭାଇ ମାନଙ୍କର ଏ ବିଶ୍ୱର ମହାପ୍ରଭୁ ବିଶ୍ୱ ଚିନ୍ତାମଣି ବିଶ୍ୱକର୍ତ୍ତା ଭଗବାନ ଜଗତର ପିତା ନାଥ ମାତ ଶକ୍ତି ମା ପାର୍ବତୀ ଦେବୀ ବୀର ବଜରଙ୍ଗ ବଲି ହનુମାନଜୀ ମହାରାଜ ମଙ୍ଗଳ ବିଧାନ କରନ୍ତୁ ସରପେ ବୋଲାନନ୍ଦ ଗୋବା হে শিব তুমি মঙ্গলময় মঙ্গল তব সর্জনা হে জটা জুটো সদ্গুরু মম শ্রীচরণে করে বন্দনা হে শিব তুমি মঙ্গলময় মঙ্গল তব সর্জনা হে শিব তুমি মঙ্গলময় মঙ্গল তব সর্জনা হে জটাজুট ଗୋଟେ ଜାଗାରେ ମେନ୍ କୁଣ୍ଡର ଗୋଟେ ଜାଗାରେ କରେଣ୍ଟ ମାରୁଛି ମେନ୍ କୁଣ୍ଡର ଗୋଟେ ଜାଗାରେ ବ୍ଲାକ୍ ଟେପ୍ ଦିଆ ହେଇକି କରେଣ୍ଟ ମାରୁଛି ତେଣୁ ଯାଇକି ଟିକେ ବ୍ଲାକ୍ ଟେପ୍ ଦେଇଦିଅନ୍ତୁ ଶିବ ତୁମେ ମଙ୍ଗଳମୟ ମଙ୍ଗଳ ତବ ସର୍ଜନା হে যোগেশ্বর হে মায়া সংসার মুক্তির মাগে প্রেরণা হে যোগেশ্বর এ মিছ সংসার মুক্তির মাগে প্রেরণা হে দেব দেব বৈশিয়া ধম হে দেব দেব ঋষিয়া ধম শ্রীচরণে করে বন্দনা হে শিব তুমি মঙ্গলময় মঙ্গল তব সর্জনা হে শিব তুমি মঙ্গলময় মঙ্গল তব সর্জনা ওম শিবায় নম মন্ত্র উত্তম ওম শিবায় নম মন্ত্র উত্তম সন্ততর রসনা एगो पाई कोने ठिया जी तो ধর্মময় হিয়ে জীবন হায় ভাস্কর তুম করুণা হে শিব তুমি মঙ্গলময় মঙ্গল তুম সজনা জয় জয় জগবন্ধু প্রভু জগত জীবন হে শিব তুমি জয় জয় মহাপ্রভু মহাপ্রভু রম প্রাণ ধন হে শিব তুমি দেব দেব মহাদেব মহাপ্রভু তুমি হট নাথ হে শিব তুমি জয় মহাপ্রভু
ପ୍ରଭୁ ଆହି ଆଜି କଲ ଆହି ଉମାଙ୍କର କାନ୍ତ হে শিব তুমি ଆନନ୍ଦରେ ମା ମାନେ ପଡ଼ା ଦେବ ହୁଳ ହୁଏ হে শিব তুমি ପ୍ରଭୁଙ୍କର ପବିତ୍ର ସ୍ଥଳୀ ପଡ଼ିବ ଝୁଳି হে শিব তুমি ଜଗମାନଙ୍କୁ ବାରେ କରେନି ବେଦନ হে শিব তুমি ଆନନ୍ଦରେ ହରିବୋଲ ବାବୁ କରତାଳି ଶୁଣ হে শিব তুমি ହୁଳି ହରିବୋଲ ବାବୁ ଏକ ସଙ୍ଗେ ଥିବ হে শিব তুমি ଭୂଜର ବାର ଗୋଟି ଉଛୁଳି ଉଠିବ হে শিব তুমি ମଙ୍ଗଳମୟ মঙ্গল তব সর্জনা হে শিব তুমি মঙ্গলময় মঙ্গল তব সর্জনা ମହାପ୍ରଭୁ ସେଦିନ ମହାପ୍ରଭୁଙ୍କର କୈଳାସ କନ୍ଦରରେ ଯୋଗମାୟା ପୁରୁଷ ଭଗବାନ ଶଙ୍କର ଥିଲାବେଳେ ଯୋଗାରୂଢ଼ ମା ପାର୍ବତୀଙ୍କ ମନରେ ଗୋଟା କଳ୍ପନା ଜାଗ୍ରତ ହେଲା কোন কোন କାହିଁକି ସ୍ୱଭାବେ ନାରୀ ମାତ୍ରକେ ଟିକେ ଉଚ୍ଚା ଭବ ନା হ্যাঁ হ্যাঁ ସନ୍ଧେଇ হ্যাঁ କାହିଁକି ଭଗବାନ ଜଗନ୍ନାଥ ଦାସ କହିଲେ হ্যাঁ হ্যাঁ ସ୍ୱଭାବେ ନାରୀ ଜନ୍ମ ପାଇ শোভাবে নারী জন্ম পাই ଧର୍ମ ଧର୍ମ ନ ଜାଣଇ ধর্ম ধর্ম ন জানই ମା ମନରେ ଗୋଟେ ସନ୍ଦେହ ସେଦିନ ସୃଷ୍ଟି ହେଲା ମା କହିଲା ଯଦି ସଂସାର ମୋ ପ୍ରଭୁଙ୍କୁ ଜଗତର ପିତା ବୋଲି ଆଖ୍ୟା ଦେଉଛି ତାହେଲେ ମୁଁ ଜଗତର ମା ଅର୍ଥାତ୍ ମୋ ସ୍ୱାମୀ ଜଗତରେ ହେଉଛନ୍ତି ବଡ଼ ଠାକୁର ମୁଁ ହେଲି ବଡ଼ ଦେବୀ ଏତିକି ଭାବନା ଚକ୍ଷୁରେ ଆସିଲା ପରିପ୍ରେକ୍ଷୀରେ ଭଗବାନ ଶଙ୍କର ମହାପ୍ରଭୁ ଏକାଦଶ ରୁଦ୍ର ହଟରଥଙ୍କର ଡମ୍ବରୁଟା ବାଜି ଉଠିଲା ମା ଚିତ୍କାର କଲା ମା ବିକଳ ହେଇ ପଡ଼ିଲା ଅଭିମାନ କଲା ପ୍ରଭୁ ଏ ଅଲକ୍ଷଣା ଡମ୍ବରୁ ସଦାବେଳେ ବାଜେ ନା ଆଜି କାହିଁ ବାଜିଲା ଭଗବାନ ଶଙ୍କର ହସିଦେଲେ କହିଲେ ପାର୍ବତୀ ଏ ଡମ୍ବରୁ ସଦାବେଳେ ବାଜେ ନା ସତ କେତେବେଳେ ବାଜେ ଯାହା ମନରେ ଅହଙ୍କାର ଆସେ ଯାହା ମନରେ ଅହମିକା ଆସେ ଯାହା ମନରେ ଗର୍ବ ଆସେ ଯାହା ମନରେ ଅଭିମାନ ଆସେ ଯାହା ମନରେ ସ୍ୱାର୍ଥାଭିମାନର ବାର୍ତ୍ତାକୁ ବହନ କରେ ସେତେବେଳେ ଇଏ ଡମ୍ବରୁ ବାଜେ ଇଏ ହିଂସ୍ର ହେଇଯାଏ ସଂସାରର ଅମଙ୍ଗଳକାରୀ ଯିଏ ସେଠି ସମୟରେ ତାରି ପାଇଁ କେବଳ ଡମ୍ବରୁ ବାଜେ ପାର୍ବତୀ କର ଯୋଡ଼ି ଦେଲେ କହିଲେ ମହାପ୍ରଭୁ ଆଶୁତୋଷ ତାହେଲେ ସତରେ କଣ ଡମ୍ବରୁ ଏଠି କେହି କିଛି ଭାବୁନାହାନ୍ତି ନାଇଁ ତମେ କଣ ଭାବୁଥିଲ କୁହ ସତ ପାର୍ବତୀ ମା ସେଦିନ ସତ କହିଦେଲେ କହିଲେ ପ୍ରଭୁ ମୁଁ ଏଇଆ ଭାବୁଥିଲି ଜଗତ କହୁଛି ବାଗ ସମ୍ପୂର୍ଣ୍ଣ ଦଉ ବାଗାର ଧଉ ପ୍ରଦୀପ ଦଉ ପିତରଉ ଅମ୍ବେ ପାର୍ବତୀ ପରମେଶ୍ୱର ଯଦି ଏ ସଜରାଜର ବିଶ୍ୱ ବ୍ରହ୍ମାଣ୍ଡର ପିତା ହଉଛନ୍ତି ଆପଣ ତାହେଲେ ଆପଣ ବଡ଼ ଦେବତା ମୁଁ ହଉଛି ବଡ଼ ଦେବୀ ଭଗବାନ ଶଙ୍କର କହିଲେ ଏଇଠି ଭୁଲ କରିଦେଲ ପାର୍ବତୀ ମୋ ଠାରୁ ମଧ୍ୟ ଆଉ ଜଣେ କିଏ ବଡ଼ ଅଛି ମା ପାର୍ବତୀ ହାତ ଯୋଡ଼ିଦେଲେ କହିଲେ ପ୍ରଭୁ ଆପଣଙ୍କ ଠାରୁ ବଡ଼ ଆଉ କିଏ ଅଛି ନା ହଁ ତାହେଲେ କଣ କରିବା ଜାଣିବା କେମିତି ନା ଅମରପୁରରେ ଗୋଟେ ସଭାଟିଏ କରିବା ସମସ୍ତ ଦେବଗଣ ମାନଙ୍କୁ ଡକେଇବା ଯକ୍ଷ ରକ୍ତ ଗମ୍ଭୀର କିନ୍ନର ଅପ୍ସରୀମାନ ଦେବତା ମାନେ ସମସ୍ତେ ଉପସ୍ଥିତ କରିବେ ସମସ୍ତଙ୍କର ଉପସ୍ଥିତିରେ ବାଚସ୍ପତିର ଆସନ ଅଳଙ୍କୃତ କରିବେ ବୃହସ୍ପତି ତାଙ୍କ ତତ୍ତ୍ୱାବଧାନରେ ଇନ୍ଦ୍ର ବାର୍ତ୍ତା ଦେବେ ପ୍ରସ୍ତାବ ଦେବେ କୌଣସି ଦେବତା ଯଦି ବଡ଼ ଥାନ୍ତି ତାହେଲେ ପରିପ୍ରକାଶ କରିବେ ସେଇ କଥା ହେଲା ଅମରପୁରରେ ସଭାଟି ଆୟୋଜନ କରିବା ପୂର୍ବରୁ ଦେବରାଜ ଇନ୍ଦ୍ର ପ୍ରସ୍ତାବ ଦେଲେ କିଏ ବଡ଼ ଦେବତା କୁହ ସେଦିନ ଉଠି ପଡ଼ିଲା ଗୋଟିଏ ବୁଢ଼ୀଟିଏ ହାତ ଟେକି ଦେଇଥାଏ ସମସ୍ତଙ୍କ ଲକ୍ଷ୍ୟ ପଡ଼ିଗଲା ତା ଉପରେ କହିଲେ କିଏ ସମସ୍ତେ ଆସନରୁ ଉଠି ଆସିଲେ ତା ପରିଚୟ ଜାଣିବା ପୂର୍ବରୁ ସେ କିଏ ଥିଲା ତୁହି ମେ ଜନମ ଭୂମି পবিত্র ভারত ভূমি সে পবিত্র ভারত ভূমি হরি
বিশ্বজিৎ প্রধান বিশ্বজিৎ প্রধান মা মঙ্গলা পালা পরিষদ বিশ্বজিৎ প্রধান সর্বোপরি ভগবান আনন্দ রবে সে আনন্দে হই না সুখী সে আনন্দে হই না সুখী তোর দুঃখ রে দুঃখী বসুধা সচরাচর বিশ্ব ব্রহ্মাণ্ডর মা বুলাইলা সেই জগৎ জননী বিশ্ব কল্যাণময়ী মা জগতি ଆପଣ ମାନଙ୍କର ମଙ୍ଗଳ ବିଧାନ କରନ୍ତୁ ସମସ୍ତଙ୍କର ଜୟ ଜଗନ୍ନାଥ ଜୟ ଏକାଦଶ ଦେବ ମହାଦେବ ଭଟନାଥଙ୍କର জয় জয় জগন্নাথ স্বামী নয়ন পথগামী ভবতু